ตัวบีลาจีจาปาพองพองเลเนตีลานกคันเลสู่ไรมาชิชาตะแช่ตะแช่ปิ้งไล่ไตเลเตบวนมาเอเดยมาลูเลเมียวึดลาไล่ยินซวยเนี่ยเชิญเสียเลเนตีจีเปจาตองตะตากะผู่ๆเลเนญ่ลงวันวันเลเนเม็ดคงชุๆเลเยไส้กอกยินชั่วถั่วลาเดนกคันสู่ๆเลเนสาจินากุ่ชั่วๆซาบีไบค์กะปูเดเด ဒီကိုမနက်ဆိုဘရိတ်ဖတ်စနိုးပြီးတော့ကျွေးအေးချက်ချုံမွမွလေးအေးချက်ချုံမွမွလေးအေးလူပူစိတ်တို့ဆိုရက်ကတိုင်းတို့တို့တဲတဲလေးအေးအင်တာနက်ပေါ်ကမြွာလာရိုးရိုးအေးအေးလေးသူကညဆိုမိတ်ခင်မက်ဆေ့ဖို့ကူကူမွမွပေးတယ်ရှင်းအောင်လုပ်ပေးပွေးပွေးခုရင်တော့ဒီအေးစစ်စူပါစပိုးတော့ပြုတ်ထားလိုက်ပြီးခင်ဝါနဲ့ပွေးပွေးလက်ထကြမှာဒီနေ့မင်းသူစုဖြူနေတယ်မွေးပေးနောက်ဒီ၄၀၅၀ရောက